หรือว่าผมว่าเราแถลงห้าสีลงว่าเอาแข่งห้าสีเฮ้ยสีลงละบีเบเบลงละโอ้บ้าเชียร์นี่แต่ผิดลีด้วยอยู่เหรอวะโอ้ซาดีนะพี่โกจ้องแม้ဖြစ်ပါတယ်ဖြစ်ပါပြီလို့ကဲကျွန်တော်တို့ကိုရေးတဲ့ချင်းကွင်းကဘယ်နာလဲပြကိုဆိုတော့ချင်းကွင်းကတော့ကျွန်တော်တို့ဘာပါချင်းကွင်းอ่ะဒီဒီရကောဟဲ့စီတူပါဟိုးပေါ့ပြန်ပြီကဲကောင်းသားလေးကိုအတက်နိုင်ဆုံးဘောပွဲမလောင်းပါနဲ့လို့ပြောပေးပါဟုတ်ကဲ့ပါပြောပေးပါမယ်ဇက်ကြောဆွဲနေတာဟုတ်တယ်ဇက်ကြောဆွဲနေတာဟုတ်တယ်မရှိသေးဘူးလို့ကဲမှကတော့ဒူးလက်ဗျကိုချောင်းရှေ့ကိုဖတ်ထားပြီဘုတ်မိသွားပြီဗျရှေ့ကိုခြားထားပြီးတော့ကိုချောင်းနောက်ကိုပြန်ပြစ်တင်ထားတဲ့ဘုတ်เสร็จแล้วเปลี่ยนปู่ท่าได้กูจ้องย่าท่าได้เลยพี่อบุชื่อบัชาพี่กูจ้องหมีได้ตะลงแล้วเปลี่ยนแท้ท่าได้อบุน้องกูเปลี่ยนฉาท่าได้อ๋อเนี่ยพี่อบุเนี่ยฉีกองก็เลยเตตัดเลยพี่เตจีนี่ပြောပြပါเตจีก็တော့บัดเนาะ 2,000 บาทไล่แท้มาสรอกจี้ดิบาเนี่ยก็ไม่เปล่าจริงอูยาเนาะญมาล่ะเฮ้ดเลยกูยี่ดิบักก็เราจอนัมเบอร์10วิสินท่าแล้วเราญมาโกจ้องแม้ဖြစ်ပါတယ်ออครับออครับโอเคโอเคจองตาเลี้ยงอัพปีนี่บาเด้โอเคป่ะแทดูเว้ยป่ะเนาะเราเลยกูจ้องอัพปีนี่บาเด้จองตาเลี้ยงไฟติ้งโอเคป่ะเจตุอ้ายติ้งมาเด้มักก็เราดูแลป่ะโอ้ทาบีเบ่บักกูอบุนาวกูหลั่นท่าเดกูจ้องมีตัวบีเปลี่ยนแท้ท่าเดโอ้ตะรีละบาตะรีละบาสปาชงตัวเดโอเคตายออกมาเกมมาอัพเบ่ท่าบาเกมมาอีอัพเบ่ท่าบาเนาะเกมมาอัพเบ่ท่าบาอาบิธามาနိုင်အောင်လို့အာဘိธาမောနေလောပါလည်းကလေးရှိပြထားတယ်ဗျာညီမပြီးချင်းလောကကတော့တဲ့ဟုတ်ကဲ့ចောင်းသားလေးမလွယ်ဘူးတဲ့ဟုတ်ကဲ့စောတော့စောကြည့်နေတယ်ဗျာเนาะအာဘိနေပါတယ်ဟုတ်ကဲ့ပါအဲကောင်တွေကိုတဲ့ကိုမျိုးကွင်းမှာမြန်မာကွာဟုတ်တယ်ဗျာเนาะကြော်တော့မြန်မာမြန်မာမြန်မာပဲဟေးကူညီပေးကြပါအောင်ခင်ဗျာ 1.2k မင်္ဂလာပါခင်ဗျာဝင်ရောက်ကြည့်ရှုပေးကြတဲ့တယောက်ချင်းစီကိုအထူးပဲကျေးဇူးတင်ပါတယ်အင်းတဲ့မအောင်အင်းတော့ဆရာရဲ့ပတ်ကင်ရတယ်เดี๋ยวบอกแกนี่มันပြောแน่สีดูกูตะปูมีกระต่อมาจ้ะตะลาจ๋ามาแกจ้องตาลีอาบี้นี่บาเรโอเคป่ะยะไข่ก็บาเรโอเคป่ะตาลีสั่วบาครับเนาะจ่ายบักก็จ่ายบักก็หลีเด้เรโอเคหลีอยู่นี่มันก็อมันตัดดิบาไล่อ่ะส่งมาล่ะครับด่าจ่าล้นเลยจนเราล่ะนี่เลยคะเนี่ยยောက်จ้องชิโอฉะละเดอบุเซนีดีเลยครับโอ้โหโฟลับาโฟลับาเมื่อนี้จะดีอ่ะแล้วก็ต่องาเลยสวัสดีอ่ะเดี๋ยวอยู่ท่าเลยส่องผันดูว่ามีอยู่สวัสดีค่ะเนี่ยซอยเนี่ยอยู่ท่าน่ะท้ายบักกันนี่ล่ะโอ้เสียจ้ะเอ๊ะอบูนาวหลั่นแท้ท่าได้กูจ้องมีบีเปลี่ยนแท้ท่าได้ยินว่าได้อูเบ้ยအဘူပြစ်တင်ထားတဲ့ကိုချောင်းကိုချောင်းရဲ့ခြေရတော့ကြွကြွရွရွလေးကိုဖြစ်နေတာဗျာနော်ဒီပုံမှာပြန်တန်းနေတဲ့ငှက်ငယ်လေးပမာပဲဗျာအိုဟိုကဲအနေငယ်များလွဲချော်သွားတဲ့အတွက်စာပိတ်ကတော့ချိန်သွားပြီဗျာမှတ်ကတော့လက်3ပါနောက်ပွဲရှိသေးလားဆိုတော့နောက်ပွဲကတော့မရှိတော့တော့ကျွန်တော်တို့လည်းအချိန်ကလင့်နေပြီဗျာမနက်ဖြန်လဲကျွန်တော်တို့ပွဲတွေကအများကြီးရှိတဲ့တော့ပြန်ရမှာမို့လို့ပါကျောင်းကားနဲ့ပြန်လာလဲ2နာရီနီးပါးလောက်ဝေးတယ်ဗျဗန်လင်နဲ့ဗန်ခေါက်ကဟုတ်လို့လားဘရိုတဲ့တေချာပြီးတဲ့ကျောင်းသားတဲ့ကျောင်းသားလှုပ်ထားတငယ်ချင်းနဲ့ဟုတ်ကဲ့ပါအားရောက်အားရပါရဝင်ရောက်နော်အားပေးကြတဲ့ညီကိုတယောက်ချင်းတို့အထူးပဲကျေးဇူးတင်ပါတယ်လေးမှတ်ဗျာနော်ကျွန်တော်တို့ဟို
လက်ဖို့ပါအမှတ်ကတော့ဟိုကြောင့်ကြိုးစားသေးတယ်အိုးဝမ်ဖို့ဖြစ်သွားပြီညကလေးကကြောင်းသားလေးကိုငပိထင်နေလားမသိဘူးတဲ့အာကြီးနဲ့လို့ထိုင်ကြောက်နေပြီတဲ့ဟုတ်ပါတယ်ဘာဖြစ်ကြတာလဲတဲ့ဘာမှမဖြစ်ပါဘူးရေခုံလို့អော်မိတာပါလို့ဟိုကြောင်းဆင်ထားသေးတယ်အိုးသူဖိုးဖြစ်သွားပြီဗျာเนาะကျွန်တော်တို့โอ้ยโกมาเฉยจี้เดโกจองอ่ะอาเป้นี่พี่โกบกินเย่โอเคป่ะจองเนี่ยดูอาเป้ไล่ไปป่ะเปียวๆไล่ดิอเน่โอเคอำมัดก็ทูโพป่ะซาบิเนี่ยไปเลยอ่ะเนาะจองรู้ซาบิซาบิทัดโทท้าพี่โกจองนาวโกหนั่นโปท้าได้อบูมีตัวพี่ป่ะชื่อมาเว้ยบัดท้าได้โกจองนาวโกเปลี่ยนหลั่นท้าได้ชิเบ้โกจองโอ้ไลท์เนี่ยมาจรุโอเค34บาอำแมกก็เราช็อตตัดลาบีเปีย34ขึ้นตัวเบจี้เนี่ยเราจรุเลเปขอนี่บีเปียเนาะเตจี้อ่ะบัด2000 2000มาครับเนี่ยเอาละครับขยับขึ้นมาที่1แต้มครับกูจ้องสินถั่วตัวเลยเปียกูโอบาเอามาแล้วจะลาขอเวลานอกกูรับโทษเสร็จมาแต่มือเดียวมันอยู่ป่วยมะล่ะกินพี่บาเลยโอเคป่ะกูจ้องบักก็งบิเดะนายท้าลุล่ะงบิก็เราชงท้าบาเดกูงบิก็เราတော့ဒါနဲ့ယူခါစီးတာယူခက်ကျောင်းသားလေးငပိနဲ့လောက်ပဲနားပြီလားအော်အဲ့လိုမျိုးတွေလည်းမဟုတ်ပါဘူးခင်ဗျာဟုတ်မေပြကျွန်တော်အဲ့ဒီပွဲတော့မကြည့်ရသေးဘူးနော်အဘိုးထိုးရတဲ့စားပိကိုကိုကျောင်းလက်ထပ်ထားတယ်ကောင်းနေပြကိုကျောင်းမင်းရသေးတယ်နောက်ကိုလှန်ထည့်ထားပြီအဘိုးရှေ့မှာချတာတယ်ကိုကျောင်းရသေးတယ်ဗျဘတ်တာကောင်းနေဗျကိုကျောင်းနော်ရှေ့ဘူးကြီးလားတဲ့အတန်မချရဘူးတဲ့ဟုတ်လားထွက်ပြီးပြန်ကြည့်လိုက်ပါနော်ကျွန်တော်တို့ 1.6k မင်္ဂလာပါခင်ဗျာဝင်ရောက်ကြည့်ရှာကဲအမှတ်ကတော့ဖိုးအော့ဗျဒိုးထားပြီဝေးပါလေဗျာမန်ယူကရှုံးမှာကိုဘက်ကလက်ညှိုးထိုးတယ်မန်စီးဒီပွဲရှိတာအဲ့လိုတော့မသိဘူးဗျာရှိရလေပါစီလို့ဒီကြောပြီးဒီဘက်ကပါလေကိုဘကင်းညီတို့နဲ့လည်းနှစ်သုံးနေပါဆော့ပေးလေတဲ့နောက်မှပါအဲ့ဒီပွဲကြီးเป็นภาษาพินมาครับชมลาชมลาครูบกินจ้องตาเนี่ยเน่นี่เนาะโอเคป่ะซ่อรอซ่อจี้นี่ไปเนาะอตันยังตู้นี่เด้อายาปายาออบี้บ่แม่เลยเนาะกงบิงงบิปิงไม่ปี้จ้องตาเลยอกางซงมาโอเคป่ะเจซูหมายติไฮโคผิดตัวอีเปียอำแมกก็เราเจอเนาะกูจ้องပြေးပြီးဆဲတဲ့နေရာမှာချင်းလုံးကလိတ်ပြီးတော့ဒါဘူးကိုထိမှန်သွားတဲ့အတွက်တော့မရဘူးအမှတ်အော်ပေးပါအောင်နဲ့အမှတ်ကတော့ဖိုက်ဖို့ပါထပ်ထိုးထားပြီဗျနောက်ကိုလှန်ထိုးထားတဲ့အဘိုးမိသွားပြန်ပြီဗျနောက်ထည့်ထည့်ထားတယ်ကိုကျောင်းပြန်ပြီးရိုက်ထည့်ထားပြီဝေးပါလေဝေးတယ်ဗျာနော်ဘေးကြီးကတော့ level ကြီးပြန်ခေါနေပြန်ပြီဗျာနော်ကျွန်တော်ကိုကြောင်ရေဘူးရှိတယ်နော်ဟုတ်ကဲ့ဒါတေပွဲပါခင်ဗျာနော်တေပွဲပါဘတ်2000 2000တေပွဲပါခင်ဗျာပတိုင်းတို့ကြွတ်မီတို့ရန်နိုင်ဆိုးတို့တောင်းနေနှစ်သုံးပြီးတာကိုတဲ့โอเคပါတော့နောက်ကြရင်တော့ဖြစ်လာမှာပါထိုးကြွေးထားလာတဲ့ကဲကိုចောင်းစားပစ်ကြည့်ရမယ်ဗျဖတ်ဟာတဲ့မင်းဆိုတာကလည်းចောင်းသားလေးကအနိုင်ခတ်မလားဟာတဲ့တစ်ဖက်လှင့်နဲ့ဗီဂျီတို့အဲ့လိုလည်းမဟုတ်ပါဘူးကိုကြီးကဲဖိုင်အော့ဗျအမှတ်ကတော့ကျွန်တော်73မှတ်ဂိမ်းပါကဲတချို့မှန်နေကြော်သွားခင်လဲနားလည်ပြီးပါလို့မှန်နေရအရန်များတဲ့အတွက်နော်ခိုင်းက
ဆောက်ပါဗာမလဲရင်ခွင်တဲ့ထိုးဟာဟုတ်တယ်ရင်ခွင်နဲ့ထိုးခိုင်းရမှာခိုင်းမှုချော့မတွန်းချော့တော့မတွက်ဘူးပြရှိုင်းလေးမင်္ဂလာပါကိုပကင်းတဲ့လောင်းကျင်လို့ပါတဲ့လောင်းကျင်အရင်နဲ့ကြိုလောင်းမှအဆင်ပြေတာဗျခုလိုခတ်နေတဲ့အချိန်မှာကျတော့လှုပ်ပြီးလို့အဆင်မပြေတော့လို့ပါနော်အရင်ကလောင်းကျင်နေဆိုကျွန်တော်ရဲ့စကိုင်းအကောက်ကိုဆက်သွယ်လို့ရပါတယ်နော်ရေးတိုက်ထားအောင်နဲ့နားယူပြီးဆော့ခိုင်းနဲ့ဟုတ်ကဲ့ပါပိုက်ကျော်ရင်းနော်ရေဘူးတွေလည်းအစင်းနဲ့ဝင်ထားပါတယ်အမှတ်ကတော့ fight over ထပ်ထိုးထားပြီးအဘိုးမိသွားပြီဗျနောက်ကိုပြန်ထည့်ထားတဲ့ကိုကျောင်းပြန်ကန်ထည့်ထားပြီးအဘိုးမိသွားပြန်ပြီရှေ့ကိုဘတ်ချထားပြီးကိုကျောင်းတလုံးနဲ့ပဲကန်ထုတ်ထားတယ်ဗျจังหวะนี้โอ้โห50 50ชื่อมาเปลี่ยนฉะท่าได้กูจ้องแม่ครับมากองเลยเอย10 5บากองเลยเอยเนาะจรเราดูบ้านเองเนาะไม่ช้อละดูบ้านเองไม่ช้อละเอซิกวนอ่ะเลยเนเน่โมยออาท่าได้ด้วยช้อนี่เลยเอยออกกว่าเนาะมิงลาบาโอเคมิงลาบาครับตอซินตั้นซินโอเคมิงลาบาลัดทุ่งมิงลาบาอศีไม่เปียได้มั่นฤโอเคบากูอีโตมินทาจีโตပြောင်းနေတယ်เนาะကိုမင်းသားကြီးရှိပါတယ်လို့လာအားပေးပါတယ်เนาะကျွန်တော်တို့ကိုចောင်းပွဲကိုလာရောက်အားပေးနေပါတယ်ကိုမင်းသားကြီးဆုံးနာပဲရောက်လာပါတယ်ကိုဟာကိုမင်းသားကြီးတို့ဟာလာမာကဲကျွန်တော်တို့မန့်နေမှာပဲကိုကကိုလှုပ်လို့ရရင်လောက်ယူယူလိုက်ကြဗျကျွန်တော်ကတော့အဲ့လိုခတ်နေတဲ့ချိန်ဆိုတော့ဘေးကြီးတော့မလှုပ်တော့ပါဘူးเนาะရင်ဝင်နေထိုးထားပြီအဘူးရင်းပြန်ပြီเซฟวีไฟบาร์เซฟวีไฟบาร์ครับเนาะจารย์รู้ทาวราติสาซีเก้งจ้ะเหรอซีเก้งโกปะเก็งโกงาค้านยามเด้โอเคป่ะเจซุติตอกีดิพุ้งโลยะบีเด้ဟုတ်เด้ตอกีดิพุ้งบอลีดิพุ้งสวาญุตาดิตะเยโกตะเยเยมิงลาบาโลโกมินทาจิรอซอนะลาอาปีนี่เด้โมดิยวาโลกูเปลี่ยนทวาบีโอเคโอเคเซฟวีไฟบาร์ครับเนี่ยကျွန်တော်တို့ရွှေမြန်မာကတော့အမှတ်နှစ်မှတ်သားနဲ့ဥဆောင်ထားတာတွေ့ရပါတယ်เนาะကျွန်တော်တို့ကျွန်တော်ထိုင်းဥပကထိုင်းညီလေးကတော့အနှမတ်သားနဲ့အနှမတ်အနှိမ့်နဲ့ပဲเนาะဝဲကိုဆက်လက်ကစားနေတာပါရင်ခွေနဲ့ပဲထထိုးထားပြီးအပုံးမိသွားပြီးပြန်ထည့်ထားတဲ့ကိုចောင်းရထားသေးတယ်ဗျကိုចောင်းညာဘက်ကိုခွဲထိုးထားတယ်ရှေ့ကိုဘတ်ချထားပြီးကိုចောင်းမိသွားပြီးခြေလေးကိုပြန်ချတယ်အဘူးပြန်မိတယ်ဗျခြေပြန်ချတယ်ကိုကျောင်းနောက်ကိုပြစ်တင်ထားပြီကိုကျောင်းပြန်မိတယ်ဩလုံးပြန်ထဲထားတယ်ကောင်းတယ်ဗျာကြည့်ပါကြည့်ပါကြည့်ပါခင်ဗျားတို့အားပေးနေပါတယ်လို့နော်ကျော်ကြည့်ပါကျွန်တော်မြန်မာတွေအားပေးဘလောက်ကြမ်းလဲဆိုတော့နော်ကျွန်တော်စစ်စော်သောပြိတ္တကြီးနော်ကျွန်တော်တို့ကဲไอ้ไฟบาครับเนาะไอ้ไฟมาจรเราเบจี้นี่แหละไอ้ไฉ่ไม้รู้ยาบีเนาะกูเจ้าหน้าโกไนขับบากูปะกินโอเคบาอไซยิโหมะแน่ผ่านจะมาส่งเมอไซยิกะบังก็တော့ไอ้ไฟเปียจรเราชวยเมียนมานี่ก็တော့3มัดตาเนี่ยอู้ส่องท้ามาเนี่ยโกบะกะเนาะคลีเลียก็တော့เมียนมานี่3มัดตาอู้ส่องท้าได้ด้วยดูฉ่องตัวมาแล้วส่งจี้อ่ะมั้ยเปียโอ้ไนไฟบาကောင်းလိုက်တာចောင်းသားလေးရေဟုတ်ပါတယ်လို့เนาะကျွန်တော်တို့ကိုចောင်းတာပြန်ပြီးတော့တိုင်းလောကလေးကိုခြေချလာပြီဗျာအကိုကဘောလုံးပွဲကြီးညာနေလို့ပဲဟုတ်ကဲ့ပါကျွန်တော်လည်းပရိသတ်တွေပြင်းပါဆိုလို့ပါအစင်းပြေတယ်လို့ကြီးညာပေးတာပါလို့เนาะទីခံပြီးကြည့်ပေးကြပါခင်ဗျာနည်းနည်းလောက်နန်းကြီးသွားတယ်ဆိုလဲခွင်းလို့ပေးပါကျွန်တော်တို့အစင်ထာဝရနဲ့မင်္ဂလာညလေးမှာတော့ကျွန်တော်တို့မင်္ဂလာပေါင်းခါညောင်းပြီးတော့ကျွန်တော်တို့အောင်ပွဲနေတဲ့ဒူဘန်လင်းမြေကိုပြန်ကျင်နေဗျာเนาะဝိုင်းဝန်းပြီးတော့ကိုကျောင်းသားကိုနိုင်ဖို့အတွက်စုမုံကောင်တောင်းပေးကြတဲ့တိုင်းရင်းသားညီကိုမောင်နှမများအားလုံးကိုလည်းထူးပဲကျေးဇူးတင်ပါတယ်နိုင်ဖိုင်ဟုတ်လားအမှတ်ကတော့ကျွန်တော်တို့နိုင်ဖိုင်ဗျာကျွန်တော်တို့ကဲကျွန်တော်တို့ကိုကျောင်းစာပြစ်ထပ်ထိုးထားပြန်ပြီစင်ထွက်သွားတဲ့အဘိုးပြန်ပို့ထားပြီကိုကျောင်းရပြီဗျာနောက်ပဲပြန်လှန်ထားတယ်အဘူရှေ့ကိုချပြီးကိုကျောင်းအိုးဟိုတန်းဖိုက်ပါကိုကျောင်းရဲ့ဂယူဆိုင်တော့ဒူးကိုဂယူဆိုင်ပါကိုကျောင်းရဲ့ရလာကိုကျောင်းမရရင်တိုင်းအောင်ခဏခေါ်လိုက်ဒူးကိုဂယူဆိုင်ဒူးကိုဂယူဆိုင်ကိုကျောင်းသားလေးတော့ကိုကောင်းကတဲ့ဘာလဲမသိဘူးအာပီချမ်းနေတော့အာပီချမ်းပါတယ်လို့နော်ကျွန်တော်တို့တန်းဖိုက်ခလာအမှတ်ကတော့ကျွန်တော်တန်းဖိုက်ဗျ10မှ9မှပါနော်ကိုကျောင်းရဲ့เนาะခြေဘွားစုံကတော့ကျွန်တော်တို့ဘန်ကောက်မြေသားခုံပေါ်မှာပဲအနိုင်ယူပြမလားဆိုတာစောင့်ကြည့်ရမယ်။နောက်ကိုလှန်ထဲနိုင်ပြီ။အိုးဝေးတယ်တဲ့ဗျာเนาะ
fight จ้ามาမင်းသားကြီးနဲ့ចောင်းသားလေးနဲ့ဟုတ်ကဲ့ပါအဲ့ဒီပွဲတွေနောက်တော့ဖြစ်လာနိုင်ပါတယ်เนาะဟာចောင်းသားလေးပဲတဲ့ဟုတ်ကဲ့ပါကျွန်တော်တို့လည်းကျွန်တော်တို့ဘယ်သူနေပဲခက်ခက်ပြကျွန်တော်တို့ကတော့မြန်မာဆိုတဲ့အသည့်စိတ်နဲ့ပဲကိုယ့်မြန်မာကိုပဲအားပေးပါတယ်เนาะစားပြီးညာလိုင်းကိုထိုးထားပြီးတော့ကိုចောင်းမိသွားပြီပြန်ထည့်ထားတဲ့အဘိုးမိပြန်မိထားတဲ့အဘိုးရှေ့ကိုချထားတဲ့ကိုចောင်းကောင်းနေဗျာရှင်းပါမယ်ကိုចောင်းရထားပြီနောက်ကိုပြန်ကန်ထုတ်ထားပြီအဘူနောက်ကိုပြစ်တင်ထားတဲ့ကိုကြောင်းမိသေးတယ်ချုပ်ချတဲ့ဟိုးနည်းနည်းလေးပဲဗျာစစ်တမ်းမှာအမတ်တမတ်တက်သွားပြီဗျာနော်အဘူကတော့ချုံမူလီကအားပေးနေပါဟုတ်ကဲ့ကျေးဇူးပါတဲ့ကျိုးသားထားကိုကြောင်းကြီးဟုတ်တယ်ဗျာနော်ကျော်တို့စစ်တမ်းမှာအမတ်ကတော့နော်စစ်လက်ပါခင်ဗျာစာပြီးထထိုးထားပြီစင်ထွက်သွားတယ်ကိုကြောင်းကြိုးစားသေးတယ်အိုးလူချားတဲ့အထိကိုကြောင်းလည်းကြိုးစားတာပဲဗျာနော်ဒီသေးကိုတိုင်းအောင်ချိန်မလှခဲ့ဘူးဗျာတိုင်းအောင်ခေါ်ထားပါတယ်အနိုင်နဲ့ပြန်ခဲ့တဲ့ is was war is it ဟုတ်တယ်လို့ဘဏ္ဍမဂိမ်းလဲဆိုတော့73မှတ်ဂိမ်းပါခင်ဗျာ7ဖြစ်သွားပြီအမှတ်ကတော့7လက်ဖြစ်သွားပြီဗျအဘိုးကလည်းတဖြည်းဖြည်းနဲ့ကျွန်တော်တို့အမှတ်တွေလိုက်လာတာကိုတွေ့ရပါတယ်7လက်ပါခင်ဗျာအမှတ်ကတော့ရှေ့ကိုချတာပြီကိုကြောင်းမိသွားပြီနောက်ကိုပြန်လှန်ထည့်ထားတဲ့အဘိုးမိသွားပြန်ပြီဗျကိုကြောင်းရာသေးတယ်နောက်ကိုပဲပြန်ထည့်ထားတယ်အဘိုးရှေ့ကိုချပြီကိုကြောင်းနောက်ကိုလှမ်းပြစ်လိုက်ပြီအဘူရာသေးတယ်ဗျဝေးပြီဗျာဟိုးဝေးပြီခင်ဗျာเนาะကျွန်တော်တို့ဝေးပြီခင်ဗျာဘန်ဖီကအားပေးနေပါတယ်ဟုတ်ကဲ့ပါကဲဘန်ဖီကအားပေးတဲ့လူတွေနဲ့ကျွန်တော်တို့မြန်ပြည်ကအားပေးတဲ့လူတွေရောเนาะရောသမားမှုေပြီးတော့အောင်ပွဲခံလိုက်ကြအောင်ဗျာเนาะကိုကျောင်းရဲ့ထိုင်းမြန်မာပထမဦးဆုံးပြန်လဲကခြေချတဲ့ပွဲပဲဖြစ်ပါတယ်ကတော့တန်းဆဲပြီးမှာ 2.9k မင်္ဂလာပါခင်ဗျာကောင်းတယ်ကိုကျောင်းသားတဲ့အစိုက်ရေးကျေးဇူးပါမနက်ဖြန်စုံရမယ်တဲ့ကိုကျောင်းဘယ်လိုင်းနဲ့ထိုးထားတယ်အဘူးနောက်ချီကိုတိုးချတာပြီကိုကျောင်းပြန်လိုက်ထားတယ်စင်ထွက်သွားပြီကိုကျောင်းမိပြီနောက်ကိုပဲပို့လိုက်ပြီအဘူးရမိထားတယ်ဗျချီကိုပြန်ချပြီအိုးမလိုက်နိုင်တော့ဗျာ7လက်ပါပဲနော်စူရကအပေးနေပါလေတဲ့ဘယ်လိုင်းကိုထိုးပါဟုတ်ကဲ့ပါဒုံဒုံဒုံကိုရီးယားအပေးနေပါလေစွေနေကအပေးနေပါလေဟုတ်ကဲ့ပါကျောင်းသားလေးကိုအပေးနေပါလေစူလက်ကအပေးနေပါလေဟုတ်ကဲ့ပါဗျာဥပုလေးအပေးနေပါလေတဲ့ဥပုလေးသတိရတယ်လို့ဥပုလေးရဲ့ဘန်လင်ကိုလည်းပြန်လာခဲ့ပါအောင်အလေလေးပါလေကိုကျောင်းမိတယ်စင်ထွက်သွားတဲ့အဘူးပြန်ထည့်ထားပြီကိုကြောင်းတလုံးနဲ့ပဲပြန်ထည့်ထားပြီဗျရှေ့မှာပဲပြန်ချထားတယ်ကိုကြောင်းကောင်းသေးတယ်โอ้พัฒนาขึ้นเยอะเลยครับน้องกูปิดไล่พี่โอ้ช่างโอ้เลยโอ้โอ้ออกมาเวยมาเลยเนี่ยด่านก็เวยไปท่าบาดเลยเนาะกองๆไม่ป่าวครับเนี่ยด่านไปพี่ทัวร์บาดครับเนาะจนเราแม้ได้บานี่เลยဝေးပါလေနဲ့ဗျာဒိုင်ကတော့ကျွန်တော်တို့เนาะတန်း7မှာလက်အပြင်းနေတယ်အပြင်းမပေါ့โอเคတည်ကြီးရတော့ဘတ်2000မှာကဲကြာမကြဒါငင်းနေတာပါเนาะကျွန်တော်တို့ကျွန်တော်တို့ဒိုင်ကတော့ဝေးဘောဖြစ်ပြီးထားပါတယ်ဒါပေမဲ့သူတို့ဟိုဘက်ကတော့လက်မခံဘူးဗျရခိုင်နဲ့တာလီဆွပါကစားတာကြာလို့လားတဲ့မိမအောက်မှာအားပေးနေပါတယ်တဲ့အာအီးနဲ့လို့မောင်ပလန်ကတော့ကျောင်းသားကိုဘိုင်ဝမ်ဆော့ကျင်နေတဲ့18ကဘီပြန်ထုံးပါအလ္လာဟ်အကဘီ
วีหลอกบาเลยฮะซาบินเปลี่ยนทูเมเนี่ยดูเลยเปียจี้อ่ะดาครับผมเปลี่ยนไปแล้วโดยกลมูเลยครับโอเคป่ะคุณมินทร์นายเนี่ยกองๆว่าเนี่ยยังไม่ดูတော့ไม่ต้วยผิดတော့อูเปียเนาะโอเคโอเคจับมือกันครับโอ้โหฮัลโหลซาบิเปลี่ยนโทรพูดล่ะหมัดไปเลยล่ะโอ้หมัดบ่หลอกเลยกว่าไปดูให้สนุกทำตัวให้สนุกถ้าดูแล้วเครียดนอนกับคุณเมียอยู่บ้านเก่งมากก็รอชิมัดเซมัดบ้าเทท่าบีโอ้กูจ้องเฟเร่โอเทท่าเลยเปียมีดีเลยเปียบัวเลยเนาะจนเราตลอดใหญ่เลยเปียโอ้กูจ้องชิโชเล้ตัวได้ด้วยนายแล่ผิดตัวเลยเปียโอเคถ้าเราบังกอกแท้มาบ่าไหนไม่กล้าหมู่ผิดนี่เด้ปวยกองเนาะเด้ถั่วพี่รอติชาเลยเปียจนเราแล่เปลี่ยนជីไปเหมือนเนาะติชานอกแท้พงตะลงเนี่ยอำมัดก็รอนายตันผิดตัวอีเปียเก 3.4K มิงลาบาครับเนี่ยดีแท้มาတော့ကျွန်တော်ဖုန်းထဲมาလဲကြီးပါတယ်ခင်ဗျကြီးရတာเนาะအမှားဒီမှာကြီးပါတယ်เนาะကျွန်တော်ကဲကိုမတ်10မတ်ဗျာအမှတ်ကတော့ရှေ့ကိုခြာထားပြီအပူမိသွားပြန်ပြီအပူနောက်ကိုခြာထားတယ်ကိုเจ้าမိသေးတယ်ဗျာโอ้โหတန်းအောင်ဖြစ်သွားပြီဗျာကျွန်တော်တို့ဒီထဲမှာတိုင်မဆောင်ကြပါနဲ့ချင်းခွင်းလာခဲ့ပါကိုတရေတို့မလာဘူးလားကိုတရေတော့မလာပါဘူးကိုမင်းသားကြီးတော့လာတယ်ပြန်သွားပြီဗျာနော်တိုင်နဲ့အလုံးလုံးတော့မဟုတ်ဘူးလားဟုတ်တယ်ဗျာသူတို့ကစောနာအတင်းညင်းနေတယ်ဆိုတော့ပေးလိုက်တာအမှတ်ကတော့10မှတ်អော်သွားပြီဗျာကိုចောင်းမိထားတယ်အဘိုးပါလာတဲ့ချင်းကိုကိုကြောင်းတော့ပြန်လှည့်ထားပြီ။ရှေ့မှာပဲ။အောင်းလုံးပါလေဗျာ။ဘုံစေးရတယ်နော်။ဒိုင်ကဝေးပေးထားတာကိုကိုကြောင်းသားနဲ့အမှတ်ပေးလိုက်တာလား။ဟုတ်တယ်ဗျာ။လပ်ပူလီကနေအားပေးနေပါလေ။စတမတ်10မှတ်တော့ဖြစ်သွားပြီဗျာ။ကျောင်းမြန်မာတွေတော့မပြောနိုင်တော့ဘူးဗျာ။แล้วก็พี่น้องก็ได้ไปแล้วก็ไปเล่นเข้าใจป่ะค่อยวางค่อยรู้มั้ยเอ้ยตอนนี้เอ้ยที่ว่าโอเคอ่ะเหรอลงจอชัดเจนครับครับซีดูกว่าปอกแกะนี่บะซ่าก็ပြောละกว่าอ๋อพูดชื่อว่าล่ะคุณท้องตาพี่อ่ะละซ้อมมาได้ก็โดดไปอ่ะโอเคสัตตมัด10มัดป่ะนำมาที่1ตามเข้ามาโอ้จองมีทาดีเลยเปียနောက်ကိုလှန်ထုတ်ထားတဲ့အဘိုးမိသွားပြီဗျမန်ကပင်စင်ကိုကြောင်းရသေးတယ်ဗျအဘိုးမိသွားပြန်ပြီနောက်ကိုပဲပြန်ပို့ထားတယ်ကိုကြောင်းကောင်းတယ်ဗျမာမိုင်ကဘုတ်ဟင်းခန်းယုံခန်းဝမ်ကျန်ဝါနေဘူးနောက်ကိုလှန်ထည့်ထားတယ်ဟင်းဝိုင်လို့လို့โอ้มาเลยครับป่วยโหยกตัวพี่ครับเนาะเราช่วยตั้งมาอำ่เปลี่ยนอยู่ท่ากูเจ้าหีโอเคป่ะช่วยเหลือแกสีดูอ่ะมาคักกันเนี่ยปอกแกดิเปียวหลุชงน่ะและพอตอนนี้ตะลงยีนเราตะไปไล่เราเหน่งว้าพี่เลยอืมเหน่งว้าพี่เนาะไกลไปท่าล่ะเว้ยกว่ายีนอ่ะมาโหโหยดิกูจองตาพี่อ่ะไปไล่ได้ดีวะล่ะ15 13นะ13 13เนี่ยมาลุยก็บอกมาเลย13 3แก้วโอ้กะลาครับวันนี้โอเคไอ้เป๋เป๋ฉะนี่ล่ะกูไปเจอเราปีตะคู่ยาไปกูไปฆ่าเนาะไล่ไล่ไปว่าไปๆไป2
กูมีโซเชียลย่อเลยจบมึงโดนไม่มีมีไวไอจะดับทำลายของกาลาเธอต้องตายจับหรือเปล่าเลยเอาคนละเทศาพี่โอ้ยนะกูจ้องไอ้ซาบินเนี่ยเล่าด่ากูจ้องอาดีมาว่าเล่าบ้านเนี่ยว่าซีดูโซบ้าโซรอรอจะโดนอะไรได้ละเล่าไอ้สอลมแล้วก็การทำอะไรต่อมาพูดไปตลอดจะการตัดสินต้นซีดูก็ตาเขาจะไหนซีดูในยินจะใช้โอบีไลบ้าโอบีไลไหมหรืออะไรจ๊ะซีดูในยินจะใช้ละโอบีไลบ้าไหมกูจ้องยี่พยายามจะมาหรือแกซาบิลีเนี่ยเบาไลบ้าดูลุงเจ้านาลีกว่าโอ้เคซาบิเนี่ยเป็นลุบไล่ดอลลุช่วยเลิกเลยซีเรน่ากองเนี่ยฮะไอ้แม่กรรมกองแค่บอกนี่นี่แหละบรู12ครับโอ้ท้าพี่อโบมีตัวมีเปียไหนเมื่อเสิร์ฟไปก่อนกดไอ้เนี่ยเว้ยดอกชอบพี่อ่ะนะเปียเนาะจนเนี่ยไม่รู้เรื่องงานได้ขนาดบอกก็ล่ะพี่เจ้าจี้ยอมมาล่ะลูกแกสนมาเซมาเปียป่วยหูยกชื่อตัวมาพี่ทายอ่ะเราเจอเราพี่เอาอีกเหมียสะเต็งมาพี่ไปว่าเราพ่ออะไรกูสะเต็งไม้นี่ยอดเลยโอเดคุณนี่มวยว่าช้ามาเนาะรู้เล่าด่าแน่โอ้ยสุดดาวมาเกลิดละอันนั้นนี่ไม่เอาพี่เลยอันนั้นนี่ไม่เอาพี่ไปน้าผู้มาจีเราโกจองมิทาดีดิแกเชิญลงมาเราอโลงยี่พี่ได้ตัวเปล่าเราไม่อยากได้ผู้ยากนี่ฮะโกจองก้องเลยครับซีดูเนี่ยได้ได้นี่เดี๋ยวเขาเดินซีดูว่าไอ้คนนอกเนี่ยกวยเปียตัวเลยก้องนะบ่เขาเดินสุดาวมาเกลิดละตู้เจ้าเดียเนี่ยดูว่าอะไรพี่เนี่ยพี่ขอบคุณในการแชร์ด้วยนะครับโอ้เดี๋ยวผมว่าชิ้นเท่มาจะผมว่ากล่องนี้แช่งอ่ะเท่มาจะปูตาไปเลยเนาะโอเคแต่ด้วยว่าสะดงมาเกี่ยมาเข้าไปเลยสะดงมาเกี่ยมาเขมี10 12ครับกลับมาครับมีตัวดีเลยอ่ะโบ17ป่าเว้ยพี่เลเวลช่วยมาตะมัดตะพี่เปียแกกูจ้องเยลงไล่ดอลงไล่ดอเนาะกูจ้องซาปิลีนี่เว้ยซาไล่ดอมันต้องแบบนี้แหละเฮาเด้ลวยน่ะတော့မလွယ်ဘူးဗျเนาะកောင်လေးရဲ့လည်းတော်တော်ညင်တယ်ဗျကိုဘယ်ကတော့ရှင်းမရပါဘူးလားညင်အာရင်နဲ့အုပ်လိုက်ပါတယ်စီသူကနရင်ကိုဟုတ်ခဲ့ပါပြီပေးတာပါခက်ထိုးထဲလိုက်ပြီဟာမိသွားတယ်ဟာโอ้ကောင်းလုံးပါတယ်ဟောဘက်ကြီးဒီရမေလိုကလေးကတော့ကောင်းဟာလုံးပါကလေးအတော်ကောင်းပါလေဗျာရှေ့ဘတ်ချင်းอ่ะเนาะလုံးဝကြောက်ရှေ့ရကိုကြောင်းသားတည်းအများကြီးတာရေเนาะရှေ့ထဲတာရှေ့လုံးနေတော်တော်ကောင်းတယ်ဗျာရှေ့ထဲတဲ့လုံးနေကျွန်တော်ထွက်အတူပါတယ်ကဲအမှတ်ကတော့12မှတ်17မှတ်ပြရင်ခုံစရာတင်ပူလာတော့ရောက်ရှိနေပါပြီเนาะကျွန်တော်တို့ admin ပဲလိုက်ဆက်လိုက်ဆက်ဆက်ပဲကဲကိုကြောင်ရေးထိန်းထားပါလို့မားမိုင်ครับโอเคကျွန်တော်တို့ point ဟုတ်ပါအမှတ်ကတော့12မှတ်17မှတ်ပါခင်ဗျာအမှတ်ကတော့ point ဟုတ်ပါကိုပခဲကပါလေကွဲပြီးမို့လားမသိဘူးဖုန်းတွေအကျိုးတွေကုန်သိနေပြီလို့သိရတော့မယ်သုံးစမုံจุงจุงสิบสองสิบเอ็ดครับเชี่ยวชาลาบีปูจ้องเด็กทันไหมโอ้โหเลยครับโอ้โหจงรู้เมียมาเลยเนาะเราต้องอาเปเลยสุดาเราตะแกยีคงเนี่ยแบบจะเต้นเราท่าตะแกโอ้จะเต้นท่าบาร์เลยเนาะ
ဒီလုံးကိုကျွန်တော်တို့ကိုเจ้าရအောင်လှုပ်သွားတာဟောတော်တော်လေးကိုချက်သိမ်းထားအောင်ဗျကောင်းလားဒီလုံးတော့မရခဲ့ဘူးဆိုတော့ကျွန်တော်တို့အားလုံးကတော့ပလုံဆွတ်ပဲเนาะကျွန်တော်တို့ကံရည်ပြင်းတဲ့ကိုဂဲလုံးလေးချလိုက်တယ်လို့ပလုံဆွတ်နေနေမှာပါခင်ဗျာဒီလုံးတော့မရခဲ့ရင်တော့ဒီလုံးကတော့ကျွန်တော်တို့ရွှေမြမာတွေအတွက်เนาะအသက်ရှူလမ်းကြောင်းဖွင့်ပေးတဲ့အလုံးချစ်မလားเนาะကျွန်တော်တို့လုံးဝကိုရေခုံနေရပြီဗျကျွန်တော်တို့ကိုเจ้าကြီးဘယ်လိုင်းကတ်ထိုးကြည့်ပါလားတလုံးတော့ပေါက်တော့နေတော့ကောဘယ်လိုင်းကတ်လीเนาะဟာလေဘယ်မပြီးနေဆော့လဲအေးဘယ်လိုင်းကတ်ဟမ်အဲ့လားကိုเจ้าကိုเจ้าဘယ်ဘက်ကိုဒီဘက်ကနေဘယ်ဘက်လိုင်းကတ်လေးထိုးကြည့်ပါလားငါပြီလားဒါပြီနေဟုတ်ပါတယ်ဒီပြတ်တူကလာမာလေးထထဲအပစင်းသွားပြီเฮ้ยโอ้ Quay โอ้ Quay โอ้ရောက်ရှိသွားပါပြီ Quay โอ้ကိုရောက်ရှိသွားပါပြီဒီလုံးမဲ့ကိုเจ้าရဲ့ကိုเจ้าသားဆိုတာဒါပဲဘယ်ရိုင်းလဲကိုเจ้าအဲ့ကောင်ဘယ်ရိုင်းလဲဘယ်ဘက်ဆိုရိုင်းလဲကိုเจ้าဒီနေ့ခုနေဒီမှာကျဆင်းနေတာလို့စပတ်ဟုတ်တယ်ဗျခုံကတော့ပုံငိမ့်နေကြတိုင်းအောင်ခေါ်လိုက်တိုင်းအောင်ခေါ်လိုက်စိတ်စနှုတ်ပေးပြီးအကြာကြီးနေမှာထိုးလိုက်တော့ဒီတလုံးကိုကဲ point over ရေခုံစရာတင်ပို့လာပါခင်ဗျာနော်ကျော်လို့ကိုကျောင်းရဲ့စူးစမ်းမှုနဲ့တူနေထိုးရလို့ဆိုရင်ပြတ်တယ်ဟိုကနောက်ထိုးတယ်ဟုတ်ပါတော့ပြစ်တာကြီးကဒါအတိကြအောင်ဟိုပြစ်ဆက်ဝိုင်းပါမယ်လေကြည့်ချင်းအဲ့ဆက်ဝိုင်းတာတော့ပါပဲကွာအလေလောက်ပဲပြစ်လဲအဲ့နာဒါအတိကြအောင်ဟုတ်ပြီသူဘုံကောင်းတာတော့ကောင်းတယ်လေဒါပေမဲ့ကိုကျောင်းကရှေ့ချတာနည်းတယ်နောက်တယ်ဆက်ပြီးတော့တော့ကောင်းပြီတော့ဆက်ပြီးရှေ့ဟုတ်တယ်အဲ့ကဲအားသာပြန်နေတော့ပြစ်တယ်ဟုတ်တယ်အကြံပေးတာကောင်းတယ်ကိုကျောင်းကြီးဘယ်ဘဲတော့ဘယ်ဘဲတော့ကိုကျောင်းကြီးရှေ့လေးကိုမာရရင်းတွေခုံနေပြီဟုတ်တယ်ဗျာနိုင်လိုက်လို့တော့တကယ်ဟုတ်နော်ဟာနောက်ရှိတဲ့နေပီတီအားလုံး1 C ထိမယ်လို့ကဲပါဒီလုံးပြလိုက်။ဟုတ်ကဲ့ပါဖုန်းကြီးနေထားပေးပါမယ်။ကလာ။ဟေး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 ။ကိုเจ้าကြီးလှုပ်ထားအောင်။ယောမှာ။ဟေး။ Oh! နောက်ကိုထဲရမှာကိုเจ้าကြီးအဲ့လုံး။နောက်ဆွဲထဲလိုက်ကွာ။တစ်လေသွားပြီအဲ့လုံး။အလုံးမဟုတ်ပါလူရမှာပဲပြပါနဲ့လားကွာ။ဟေးကွာ။မရရအဲ့ဒါသမီးရမှာ။ဟေး။အော်ဘယ်လဲဘယ်ကမလားမဟုတ်ဘယ်လဲတောင်းမတရမယ်အမှဘယ်လဲသွားလိုက်လုံးလိုက်ရတယ်ဘယ်အောင်ရမှာကိုပဲငယ်သွားတာဝေတော့တော့ရောအာရေမုန်နေမပြည့်ရတော့သလားသူမပြည့်ရတော့ခုနလုံးနေပြီးပြီးပြီးမှတာမေလို့လေးပြက်လာတော့လူကြားရဖြစ်လို့ဒီလုံးစီတာပြီးလာရေလုံးစီတာဝါအပိုင်ကြီးကွာကဲတင်တော့ကိုเจ้าရေကိုเจ้าမပူတဲ့လူကိုเจ้าရှုံးပါလေဝါတာပေါ့ကိုเจ้าဘာမှစိတ်မူရဲလို့ကိုเจ้าအဲ့ဒါဆက်လောင်းလာပြောက်တော့ဒီကန်ထုတ်ကားဟောပါအပါလေးပါကဲပြီးရမလို့တော့ဟေးဘောဟုတ်ချလဲကောင်းပါလားကွာခေါင်းကျူးချလာလဲကောင်းတယ်တော်လိုက်လဲပြီးွားပြီတော်ရင်လဲပြီးွားပြီပဲစားမယ့်လူတွေကပြီးွားမှာပြန်လာကြဟေးဒီလက်ဆက်ရဲဟောက်ဆောင်ပြန်ပြီးလဲချင်တယ်ကဲကိုကြောင့်ဟေးဒီတမတ်ထိန်းထားပြီပါလို့ဘိုက်စမလို့တဲ့တဲ့ဗမာဟပ်ကိုကြောင့်ရသေးတယ်ဗျတိုင်လာကကိုကြောင့်ထဲထားပြီရှေ့သတိထားအောင်ရှေ့လာချတာဗမာဟပ်ဟေးရောကွာရက်ဆက်လိုက်တာထဲထားလေပွားကြည့်အောင်ထဲထားကြီးอ่ะလုံးဝကောင်းပါလေကွာရှေ့လုံးနေချတဲ့ဟာကြီးဟိုလိုဘက်နေထားတော့တော်တော်လေးကြာတာပါခွာကဲကျော်ခွက်ပြစ်တော့ယူတာပါခွာဟေးလို့ငွေရတော့ပြီးသွားပြီညာနော်တော့ကိုကျောင်းသားမားပါလေကွာနောက်ပြစ်လေအောင်နောက်ပြစ်လေရမှာအဲ့လုံးကကဲကျော်တို့ရှင်မြမာတွေကတော့မျက်ရည်ဇက်လက်နဲ့ပဲပွဲရတော့အဆုံးသက်သွားပြီဗျာတကယ်ကိုပွဲရတော့ရင်ခုံရတဲ့ပွဲလေးဖြစ်တယ်ဗျเนาะကျွန်တော်တို့ရင်လဲခုံရပါတယ်စိတ်လဲလှုပ်ရှားပါတယ်เนาะကျွန်တော်တို့အရှုံးနဲ့လဲရင်ဆိုင်ခဲ့ရပြီဗျဒါဟိုခိုင်းကောင်လေးရဲ့ဒါစကေးဟာလဲတော်တော်ကိုကောင်းမွန်နေဗျာเนาะကစားတာတွေကသူဖမ်းမိသွားပြီးရှေ့လုံချတဲ့ဟာတွေကတော်တော်ကိုတိကျပြီးတေသက်တယ်ဗျပွဲလဲလာပြီလားဟိုဘက်တော့ဒါအတိကျပါ